ምን ተለፍዝዮን ኤርትርያ ቀዘር ሰላም እት ቀድም እትኩም ትረይሞት ቅሩብ እንዴ ገብእኩም በርናምጅና ትታብዖ ለህሌኩም ሓይሳም ወሓይሳት መተቅብለትና እግል እለ ሰዓት እለ ዱልያሙ ለህሌና አክባር ቀበት ዐድ ወካርጅ እግል ቀድምኩም ቱ። ከትሰልፍ ለዐበይ አርእስ ለአክባር። እት አዱሊስ ወራታት ሐፊር እት አሳር ሐዲስ ክምሰል ገብአ ትሸረሐ። ዲበ መዲነት መንደፈረ ህድግ ሸባባት እት ብና ወጠን ትሰርገላ። ዲብ እምነ ሐይሊ በርናምጅ ደሪስ ወአድረሶት ቀየማ። ሱርያ ሰዋሪክ እስራኤል ክምሰል ተአፈሽል ሸርሐት። አሜሪካ ክርዐት በረ ምን ቃኑን ላቶም ላጅኢን ሸቀቱ። ዲበ ግብለት አፍሪቅያ ሓለት አልሀሽ ትትረአ ህሌት። መርሐባ ብኩም። ዲብ ተፋሲል ለአክባር እግል ንትዓዴ፣ ዲብ ሚነት አዱሊስ እት ዝያድ 4 ሄክታር ፊሒን አለቡ ድዋራት እበ ለገብአ ሐፊር ልትረከብ ለሀለ አሳር መርከዝ ዝያድ 3000 ሰኖታት ለአዶረ መትቀዳም ክምሰል ዐለ ለለአክድ ክምሰልቱ መስኡል መትሐፍ እቅሊም ቅብለት በሐር ቀያሕ አሰይድ ዮሐንስ ገብረየሱስ ሐበረ። ለመባኒ አካናት ዕባደት፣ ሰናቲም ምሉክ፣ መቃብር ወድ አዳም ወብዕድ ለልትረከብ እቱ አሳር አዱሊስ፣ መርከዝ ትጃረት፣ ዲን፣ ዓዳት፣ ተጠውር ዲፕሎማስየት ወዐስከርየት ክምሰል ዐለት ለለአርእ ክምሰልቱ ወደሐ። መትሐፍ ናይለ አቅሊም፣ ምስል ሰብ ምህነት ወሰብ ሽርከት እብ ሰርገለዩ ናይ ሐፊር በርናምጅ፣ እተ ድዋራት መዲነት ዐባይ ድፍን እግል ትግባእ ክምሰል ትቀድር ለልብል ሕፍዝ ምን ወቅት እት ወቅት ዋድሕ እንዴ ገብእ መጽእ ክምሰል ሀላ፣ አሰይድ ዮሐንስ እብ ተውሳክ ሸርሐ። እትሊ ወክድ እሊ፣ እት ናይ ብዲር ሚነት አዱሊስ ሳብዓይት መርሐለት ሐፊር ልትሰርገል ክምሰል ሀላ፣ ክምሰል ፍገሪቱ የኒ ምን 500 አስክ 1000 ሰነት ዐማር ለቡ አሳር ክምሰል ትረከበ፣ እሊ ህዬ ለበርናምጅ ሐፊር ዝያድ እግል ለአተላለ መንገአት ለለአርሐ ክምሰልቱ አፍሀመ። እት ያንጉስ ድዋራት ዶገሌ ምን 27 አስክ 28 ሚልዮን ሰነት ለቡ አሳር አርወሕ ሐርማዝ፣ እብ ደረጀት ዓለም እት መጃል ሕፍዝ ሐርማዝ ዶር ዐቢ ለአገደ ክምሰል ሀላ ለሸርሐ ሰይድ ዮሐንስ፣ እት ቡያ ዝያድ 1 ሚልዮን ሰነት ለአዶረ ሐገን ወድ አዳም፣ 800,000 ሰነት ለወደ ሐዲስ አሳር ወድ አዳም ክምሰል ትረከበ፣ እት ሰነት 1994 ለገብአ ሕፍዝ የኒ እት መጃላት ዕሉም ወድ አዳም፣ አርድ ወተቅይር ጀው ለሀላ ፈሀም እት ረሸዶት ምህም ክምሰልቱ ሐበረ። እምበል እሊ፣ እት ጀዛይር ደህላክ ለልትረከብ መክቱብ ኮፌ፣ እት ብለቅ እንዴ ትወቀረ ለትሸቀ 365 ዔለ ክምሰልሁመ፣ እት ቀበት መዲነት ባጽዕ ለሀላ መትሐፍ ክሱት ናይ በዲር መብና ለቡ አርዛቅ ናይለ አቅሊም ክምሰልቶም አሰይድ ዮሐንስ ገብረየሱስ አፍሀመ። ዶር ሙጅተማዕ እብ ዓመት፣ ተረት ሸባባት የኒ እት ብናእ ወጠን እብ ፍንቱይ እቱ ለልሀድግ ህድግ እት ዮም 10 ፌብራይር ዲብ መዲነት መንደፈረ ትሰርገላ። ምን ውዛረት ካርጅየት ሰፊር ተክለሚካኤል ገራህቱ ምስል ሸቃለ ሸባባት እተ ለወደየ ህድግ፣ እትላ ባይአመ ለህሌነ መርሐለት ሰእየት ለተሀይብ መርሐለት፣ ሸባባት እብ መጃል አካዳሚ እግል ለሄሮ ክምሰልሁመ፣ ምህነት ወቴክኒክ እግል ልድረሶ ወክዱ ክምሰልቱ ወደሐ። ሰፊር ተስፋሚካኤል እንደ አትላ፣ ሸባባት ሰዋልፍ ሙጅተማዕ ክምሰል ውርስ ዓዳት እት አግማም እግል ለዐዱ፣ እብ መትሰባል እግል ልክደሞ እሉ አትፋቀደ። ረበዮት ግም ሐዲስ ምን ዐባይ ወራታት ሕኩመት ክምሰልቱ ለሸርሐ ሰፊር ተስፋሚካኤል ገራህቱ፣ ሸባባት መናፍዖም እግል ልትሐፈዝ ወልትአከድ መትነዛሞም እግል ለአደቅቦ ትፋነ። ረኢስ ማሕበር ወጠን ሸባባት ወደረሰ ኤሪትርያ ሰይድ ሳልሕ አሕመዲን እተ አስመዐ ከሊመት፣ ሄራር በርናምጅ ዐማር ዝያድ እግል ለአተላሌ አከዶት ዶር ወመሻረከት ሻብ ክምሰል ለአትሐዝዩ ሐበረ። እት ሙዴርየት እምነ ሐይሊ ሄራር በርናምጅ ደሪስ ወአድረሶት እግል ጌማም እት ዮም 12 ወ13 ፌብራይር እተ ገብአ ህድግ ለልትረአ ጀዋንብ ፈዳብ ወሐዋን እብ ፋይሕ ተሀደገ እቡ። ሙሽተርከት እተ ለቀደመው ተቅሪር፣ እብ ጀህት ደሪስ ለልትረአ አትካራም እግል ልትከረዕ፣ ዕላቀት ሙደርሲን ወዋልዴን እግል ትደቀብ፣ እብ ሰበብ ሪም ድዋር ከደማት ተዕሊም ረክብ ለኢሀላ ሐል እግል አው ፍታሕ እግል ልትባሰር እግሉ አትፋቀደው። ሙሽተርከት አዋልድ አንሳት ለትትሐመድ ክምሰልታ ዲብ ሸረሖ ህዬኒ፣ ሐመቅና ለለአርኡ ደረሰ ለልትሰደው እበ አርደት እግል ትጥፋሕ፣ ሙስተረሓት፣ ዘሪበት ወመክተበት ለሸምል ብንየት ተሕትየት መዳርስ እግል ልትወጀድ ትፋነው። መስኡል መክተብ ተዕሊም እተ ሙዴርየት መምህር መሪሕ ኪሮስ እብ ተረቱ፣ እት አወላይ ሰሚስተር ሰነት 2019 ወ20 እት አወላይ ደረጀት 68 ምን ምእት፣ እት ምግባይ ደረጀት 91 ምን ምእት ወዲብ ካልኣይ ደረጀት 73 ምን ምእት ክምሰል ነጅሐው ዲብ ሸርሕ የኒ፣ ዕላቀት ዋልዴን ወሙደርሲን ወደረሰ እግል ትዚድ ትፋና። መስኡል ፈርዕ ውዛረት ተዕሊም እቅሊም ግብለት መምህር ሀብተዝጊ ኪዳነ ሄኒ፣ ስካን እግል ሙደርሲን ለወደዋ ሰዳይት ወጭብ አፍሱል እግል ባልሖት ለነስአው መባደረት፣ እት በርናምጅ ደሪስ ወአድረሶት ተረት ዛይደት ለአገደ ክምሰል ሀለ ሸርሐ። እት ሙዴርየት እምን ሐይሊ 27 መድረሰት ህለያ። ሓይሳም መታብለት ዲብ አክባር ካርጅ እግል ንትዐዴ ቱ። ቅዋት ጀው ሱርያ፣ እስራኤል እት ዮም 13 ፌብራይር ክምሰል ለክፈቱ ለሸርሐቱ ሰዋሪክ ሀደፉ እንዴ ኢበጽሕ ክምሰል አፍሸለቱ ሐበረት። ለእት ረወሪት ጆላን ክምሰል ትለከፈ ለትሸረሐ ሰዋሪክ አህዳፍ ዐስከርየት ሱርያ እግል ሃጀሞት ለትለከፈ ክምሰል ዐለ ቃደት ጄሽ ሱርያ ወደሐው። ምናተ፣ ሕኩመት እስራኤል እብ ክሱስ ለቅዋት ጀው ሱርያ ለአፍገረው ሸርሕ አስክ እለ ለገብአት ትግበእ ሐብሬ ሃይበት ኢህሌት። ቅዋት ጀው ሱርያ እት ሐልፈ ምዔላት ቅሩብመ እት መዲነት ዲመሽቅ ለልትረከብ አህዳፍ እግል ሃጀሞት ሕድ ለሸብህ ሰዋሪክ ክምሰል ለአፍሸለው ለልትፈቀድ ቱ። እሊ ትሉሉይ ህጁማት እት ፍንጌ ክልኢተን ለዐዶታት ለሀላ ፍንጌር ዐስከርየት ዝያድ ክምሰል ኬለመዩ ተቃሪር ለሐብሮ። መክተብ ድፋዕ አሜሪካ ፔንታጎን እግል ትንከር በረ ምን ቃኑን ላቶም ላጅኢን እግል ትክራዕ ምስል ሜክሲኮ እተ ለልትሓድድ ድዋራት ለልትሸቀ ብና ለልውዕል እብ ተውሳክ 3.8 ቢልዮን ዶላር ክምሰል አፍገረት ሸርሐ። ለምስዳር ረኢስ ዶናልድ ትራምፕ ለብና እግል ልትበኔ ምን ሜዛንየት ድፋዕ እግል ልትደፋዕ እብ አሳስ ለአፍገረዩ ቀራርቱ ለትነስአት። መጅልስ አሜሪካ እት ወራት ለብና ለትውዕል ሜዛንየት እግል ትፍገር እብ ረኢስ ትራምፕ ለልትቀደም እቱ ለጸንሐ ሊካ ትሉሉይ ተሐቆለ ነክረየ። እዳረት ረኢስ ትራምፕ ምን ሜዛንየት ድፋዕ እግል ትፍገር ቀራር ክምሰል ሓለፈ ልትአመር። ለቀራር ምን አንፋር መጅልስ መዓረደት ሳድፉ ምንመ ጸንሐ፣ ፔንታጎን እግል አዋምር ረኢስ ትራምፕ ፈዓሊ እግል ሊዴ እበ ለነስአየ መባደረት ለብና እግል ልትበኔ፣ አስክ እላ ምን ሜዛንየት 9.9 ቢልዮን ዶላር እፍጉር ሀላ። ረኢስ ትራምፕ ትንከር በረ ምን ቃኑን ላቶም ላጅኢን እግል ልትከረዕ፣ እግላ 3200 ኪሎ ሜትር ለአሪሙ፣ እግል ዐዱ ወሜክሲኮ ለለአትራክብ ድዋራት እብ ብናእ ሕገ ክምሰል ወዱ እቱ ዲብ ለሐብር ጻንሕ ቱ። ምናተ፣ እብ አሜሪካ እት ቀድየት ለብናእ ለትውዕል ሜዛንየት መክሐደ ትሩድ ክምሰል ትከለቀ ዲበ ልትአመር። እት ጅምሁርየት ግብለት አፍሪቅያ ክልቅት ለህሌት ሓለት ጀሐር፣ እት ቀበት ዎሮት ወርሕ ሌጠ ዝያድ 1000 ረአስ ምን ንዋይ ሞተው። እብ ፍንቱይ፣ እት ቅብለታይ ክፋል መዲነት ኬፕ ታውን ለትረአ ለሀሽ፣ ተእሲር ጀው ሰቦት ካልሃሪ ለሰበበዩ ክምሰልቱ፣ ምኤምረት ሜትሮሎጂ ለሐብሮ ህለው። እት ድዋራት እት ረአስ ሸዐብ እኪት ሓለት አልሀሽ እግል ኢትትከለቅ ለምኤምረት ፈርሀቶም ሸርሖ ህለው። ምናተ፣ እትሊ ወቅት እሊ እተ ድዋራት ዝላም ካፌት እግል ትዝለም መስኢት ክምሰል ህሌት፣ ምን ሐረስ እሌኒ ለመሕገዝ እግል ልርሄ መቅደረት ክምሰል ህሌት ወግም ሀላ። ብቆት አልሀሽ እት ጅምሁርየት ግብለት አፍሪቅያ ሌጠ እንዴ ኢገብእ፣ እት ዋስዕ ክፋል መንጠቀት ግብለታይ አፍሪቅያ ክምሰል ህሌት ቱ ለልትአመር። ተቅይር ጀው አስባብ ናይለ ብቆት ክምሰልቱ ምኤምረት ናይለ መጃል ለሐብሮ። ሓይሳም ወሓይሳት መተቅብለትና፣ እግለ ሰዓት ለዱሉይ ለዐለ አክባር እትለ ታምም ሀላ።